ཨི་བོ་ཨ་ཀ་ཤ་ཝཱ་ཎི་ལེན། ཀ་ཚོ་ཏང་ཉེ་ཞ་རང་ངི་ཚེ་བརྟན་བཀྲ་ཤིས་ནེ་གནས་ཚུལ་སན་ན་མཛད། སྲིད་བློན་ན་རེན་དར་མོ་དིས་དེ་རིང་མན་ཀི་བཱད་སྒྲིག་རིམ་མི་ནང་ང་2008འི་ནང་ང་མུམ་བའི་ནང་ང་བསྟན་བཤིག་སི་དཔུང་རྒོལ་ལི་ནང་ང་གྲོངས་མཁན་གུན་ལ་དད་གུས་ཞུ་མཛད། ཡང་ལ་དྭགས་སི་ལེ་ན་ཐེ་ཏེ་གཞན་རང་ཐོན་ནི་ཅ་ལག་གུན་ལ་ཡར་རྒྱས་སལ་ལིན་ཡོད་མཁན་གུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ལ་དྭགས་ཡུལ་ལྗོངས་སི་རང་ཐོན་ནི་ཅ་ལག་གུན་དང་ཤེས་རིག་དང་རིག་གནས་སི་ཁྱད་ཆོས་གུན་ཡུལ་དང་འཛམ་གླིང་ངི་མི་མང་གུན་ལ་མངོན་ནེ་ཨིན་ནོག། རྒྱལ་ས་ནིའུ་ལྡི་ལི་ནང་ང་ལ་དྭགས་པྲའིཌ་ཞུ་ཨིན་དང་བདུན་ཕྲག་གཅིག་གི་འགྲེམས་སྟོན་འགོ་འཛུགས་སོང་སྟེ་ནོག། ཡང་དེ་རིང་རྒྱ་གར་རི་ཁག་སོ་སོའི་ནང་ང་ཡུལ་ལི་རྩ་ཁྲིམས་སི་ཞག་རྩི་མཛད་དེ་རྩ་ཁྲིམས་སི་སྒྲིག་ཁྲིམས་གུན་སྲུང་ཅེས་སི་དམ་བཅའ་ཁས་ལེན་མཛད་དེ་ནོག། ཀ་ས་ད་གནས་ཚུལ་གུན་ཞིབ་གསལ་མཛད་དེ་སན་ན་མཛད། སྲིད་བློན་ན་རེན་དར་མོ་དིས་དེ་རིང་སྔ་ཐོག་ཨ་ཀ་ཤ་ཝཱ་ཎི་བརྒྱུད་དེ་མན་ཀི་བཱད་སྒྲིག་རིམ་མི་ནང་ང་ཁོང་རང་ངི་བསམ་འཆར་གུན་ཡུལ་དང་ཕྱི་རྒྱལ་ལི་མི་མང་གུན་ལ་མངོན་བཅུག་མཛད་དེ་ནོག། མན་ཀི་བཱད་དི་སྒྲིག་རིམ་མི་འགོ་འཛུགས་ཀ་སྲིད་བློན་ནིས་སྤྱི་ལོ་2008འི་ནང་ང་ནོ་བེམ་བར་རི་ཟླའི་ཚེས་26ཡང་ན་དེ་རིང་ངི་ཞག་ག་མུམ་བའི་ནང་ང་བསྟན་བཤིག་སི་དཔུང་རྒོལ་ལི་ནང་ང་གྲོངས་མཁན་མི་མང་གུན་ལ་དད་གུས་ཞུ་མཛད། 26 नवंबर हम कभी भी भूल नहीं सकते हैं। आज के ही दिन देश पर सबसे जघन्य आतंकी हमला हुआ था। आतंकियों ने मुंबई को, पूरे देश को थर्रा कर रख दिया था। लेकिन ये भारत का सामर्थ्य है कि हम उस हमले से उबरे और अब पूरे हौसले के साथ आतंक को कुचल भी रहे हैं। मुंबई हमले में अपना जीवन गंवाने वाले सभी लोगों को मैं श्रद्धांजलि देता हूं। इस हमले में हमारे जो जांबाज वीरगति को प्राप्त हुए, देश आज उन्हें याद कर रहा है। ཨིན་ན་ཏུས་ལ་སྲིད་བློན་ནིས་མན་ཀི་བཱད་སྒྲིག་རིམ་མི་ནང་ང་རང་ཐོན་ནི་ཅ་ལག་གུན་ནི་ཚོང་སྤེལ་ལ་ཡར་རྒྱས་སལ་ཅེས་ཡུལ་ལི་གཞོན་ནུ་ཕོ་མོ་གུན་ནིས་བཟོ་ཐབས་ལས་ཀ་གི་ནང་ང་ཡར་རྒྱས་གང་ཤན་མཛད་དིན་ཡོད་མཁན། རྩལ་ཡར་རྒྱས་དང་མཉམ་པོ་ཡུལ་ལི་བུ་མོ་གུན་མང་ང་དབང་ཆ་དང་ལྡན་མཁན་གྱུར་ཡིན་ཡོད་མཁན། ཆུའི་སྲུང་སྐྱོབ་དང་གནས་ས་གུན་ལགས་མོ་བོར་ཅེས་སི་ཐོག་ག་ཚོགས་པ་སོ་སོའི་ཕྱོགས་ནེ་ཕྱག་ལས་གང་ཤན་མཛད་དིན་ཡོད་མཁན་དང་རྒྱ་གར་རི་ཁག་སོ་སོའི་ནང་ང་དགའ་སྟོན་དང་དུས་སྟོན་སྣ་ཚོགས་འགྲུལ་ཡིན་ཡོད་མཁན་ནི་སྐོར་ལ་ཤད་ད་མཛད་དེ་ནོག། ཨི་ཏུས་སྲིད་བློན་ནིས་ལ་དྭགས་སི་ལེ་ནེ་སྐོར་ལ་གྲོས་བསྡུར་མཛད་དིན་ཅིག Looms of Ladakh གི་མིང་ངི་ཀ་ལ་དྭགས་སི་རང་ཐོན་ནི་ཅ་ལག་གུན་འཛམ་གླིང་ངི་ཚོང་ས་སོ་སོའི་ནང་ང་སླེབས་ཡིན་ཡོད་མཁན་ནི་སྐོར་ལ་ཤད་ད་མཛད། जब किसी एक लक्ष्य के लिए सामूहिक प्रयास होता है, तो सफलता की ऊंचाई भी और ज्यादा हो जाती है। मैं आप सभी से लद्दाख का एक प्रेरक उदाहरण साझा करना चाहता हूं। आपने पश्मीना शॉल के बारे में तो जरूर सुना होगा। पिछले कुछ समय से लद्दाखी पश्मीना की भी बहुत चर्चा हो रही है। लद्दाखी पश्मीना लूम्स ऑफ लद्दाख के नाम से दुनिया भर के बाजारों में पहुंच रहा है। आप ये जानकर हैरान रह जाएंगे कि इसे तैयार करने में 15 गांवों की 450 से अधिक महिलाएं शामिल हैं। पहले वे अपने उत्पाद वहां आने वाले पर्यटकों को ही बेचती थी, लेकिन अब डिजिटल भारत के इस दौर में उनकी बनाई चीजें देश दुनिया के अलग-अलग बाजारों में पहुंचने लगी हैं। यानी हमारा लोकल अब ग्लोबल हो रहा है और इससे इन महिलाओं की कमाई भी बढ़ी है। ཟངས་དཀར་ཡུལ་ལྗོངས་སི་ཨོབ་སྟི་པི་པི་ཏིང་སྒམ་ཡུལ་ལི་ནང་ང་དེ་རིང་སྲིད་བློན་ནི་མན་ཀི་བཱད་དི་སྒྲིག་རིམ་ཐེངས་107པ་གསན་ཅེས་སི་སྒྲིག་རིམ་གྲ་སྒྲིག་མཛད་དེ་ནོག། ཨི་ཏུས་ཡུ་ཊི་ལ་དྭགས་ཀྱི་བི་ཇེ་པི་གསར་སྤེལ་ལས་ཁག་གི་ཁག་ཁུར་པ་ཉི་ཟ་ཨང་མོ་ཧ་ཤུར་སྤོ་མེ་ཡན་ལག་གི་ཁྲི་པ་གཞོན་པ་བློ་བཟང་སྒྲོལ་མ་དང་སྒམ་ཡུལ་ལི་མི་མང་མང་པོ་ཞིག་མཇལ་འཛོམས་སྐྱོད་དེ་ནོག། གཙོ་གཞུང་ངི་ཚན་རིག་དང་བཟོ་ཐབས་སི་བློན་པོ་གཞོན་པ་ཌོག་ཊར་ཇི་ཏེན་དར་སིང་ངིས་རྒྱལ་ས་ནིའུ་ལྡི་ལི་All India Fine Arts and Crafts Society གཙོ་གནས་སི་ཀ་ལ་དྭགས་པྲའིཌ་ཞུ་ཨིན་དང་རང་ཐོན་ནི་ཅ་ལག་གུན་ནི་འགྲེམས་སྟོན་ནི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུས་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་རང་སྐྱོང་ཚོགས་པའི་ལག་བཟོ་དང་འཐག་བཟོ་ལས་ཁག་གི་འཛིན་སྐྱོང་གུ་ལམ་མེ་དི་གུན་ནང་བཞུགས་སྟེ་ཡོད་པིན་ཞུ་རུག། མཛད་སྒོའི་སྐབས་གཞན་ཡང་སྐུ་མགྲོན་པ་གུན་ནི་ཁྲོད་སྐྱབས་རྗེ་སྟག་ལུང་མ་སྤྲུལ་རིན་པོ་ཆེ་མཆོག་གཙོ་གཞུང་ངི་སོ་ནམ་ལྷན་ཁུངས་སི་དྲུང་ཆེ་གཞོན་པ་ཨ་ཇིད་ཀུ་མར་ས་ཧུ། ཨ་ཤོ་ཀ་མི་ཤན་ནི་དྲུང་ཆེ་བཀྲ་ཤིས་དངོས་གྲུབ། ལ་དྭགས་བུ་དིསྟ་བི་ཧར་རི་མེ་ནེ་ཇར་ཀར་ནེལ་རིན་ཆེན་རྡོ་རྗེ། བི་ཇེ་པི་ལས་ཡན་ལག་གི་ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུ་དང་ལ་དྭགས་བྷ་ཝན་ལྡི་ལི་ཁག་ཁུར་པ་དང་ལས་བྱེད་པ་གུན་བཞུགས་སྟེ་ཡོད་པིན་ཞུ་རུག། ཨི་ཏུས་གཙོ་གཞུང་ངི་བློན་པོས་མཛད་སྒོ་གསུང་བཤད་སྩལ་ལེན་ཅིག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་ཁྲིད་དི་ནང་ང་རང་སྐྱོང་ཚོགས་པའི་ཕྱོགས་ནེ་ལ་དྭགས་སི་ཡུལ་ལྗོངས་སི་GI ཊེག་ཐོབ་མཁན་རང་ཐོན་ནི་ཅ་ལག་གུན་ནི་འགྲེམས་སྟོན་ཕྲང་པོ་མཉམ་པོ་མཛད་ཅེས་པོ་བསྟོད་ད་མཛད་དེ་ནོག། ཨིན་ན་ཏུས་ལ་ཁོང་ངི་ལ་དྭགས་སི་མི་མང་གུན་ལ་རྒྱ་གར་སྤྱི་ལོ་2047ཚུགས་པ་ཡར་རྒྱས་ཅན་ནི་རྒྱལ་ཁབ་ཅིག་གྱུར་བཅུག་ཅེས་སི་དམིགས་ཡུལ་བོར་ཏེ་ཡོད་མཁན་པའི་ནང་ང་རོགས་འབྲེལ་རྒྱལ་ལ་མཛད་ཅེས་ལ་ཞུ་བ་ཕུལ་ལ་མཛད་དེ་ནོག། ཨིན་ན་ཏུས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་གསུང་བཤད་སལ་ལེན་ཅིག་རང་སྐྱོང་ཚོགས་པའི་ཕྱོགས་ནེ་ལ་དྭགས་སི་བཟོ་དང་ཤེས་རིག་ཕྱུག་པོ་གུན་ཡུལ་དང་འཛམ་གླིང་གི་མི་མང་ཀུན་ལ་མངོན་བཅུག་ཅེས་སི་བརྩོན་འགྲུས་མཛད་དིན་ཡོད་ཁན་ནི་སྐོར་ལ་བཤད་ད་མཛད་དེ་ནོག། ཡང་སྲིད་བློན་ན་རེན་དར་མོ་དིའི་དབུ་ཁྲིད་དི་ནང་ང་གཙོ་གཞུང་ངི་ཕྱོགས་ནེ་ལ་དྭགས་པ་མི་མང་ཀུན་ནི་རེ་འདོད་ཀུན་འདྲན་འདྲ་སྒྲུབ་བཅུག་གིན་ཡོད་ཁན་བོའི་ཀ་ཐད་པོ་མངོན་ཅོ་མཛད་དེ་ནོག། འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀ་ཤ་ཝ་ནི་ནེ་གསན་ཅེས་ལ་ཕུལ་ལེན་ཅིག་ཏང་ཨིན། དེ་རིང་རྒྱ་གར་གང་པོའི་ནང་ང་ཡུལ་ལི་རྩ་ཁྲིམས་སི་ཞག་རྩི་ཅིག་ཏང་ནོག། སྤྱི་ལོ་1949འི་ནོ་ཝེམ་བར་རི་ཚེས་26ཡང་ན་དེ་རིང་ཞག་ག་རྒྱ་གར་རི་རྩ་ཁྲིམས་པོ་ཚིར་ནང་བཞིན་ལག་ལེན་ནང་ཁྱོང་ཅེས་སི་ཐག་བཅད་ལེན་ཏེ་1950འི་ཇན་ཝ་རི་ཚེས་26འི་ཞག་ནེ་ཕར་ལ་ལག་ལེན་ནང་ཁྱོང་ཅེས་འགོ་འཛུགས་སོང་སྟེ་ཨིན་པིན། སྲིད་འཛིན་དྲོ་པ་ཏི་མུར་མུས་དེ་རིང་ཡུལ་ལི་ཁྲིམས་ཁུངས་ཆེན་མོའི་ནང་ང་མཛད་སྒོ་ཞིག་གི་སྐབས་ཡུལ་ལི་རྩ་ཁྲིམས་སི་མེས་པོ་ཌོག་ཊར་བྷིམ་རའོ་ཨམ་བེད་ཀར་རི་འདྲ་སྐུའི་གདམ་ཁ་གྲོལ་ལ་མཛད་དེ་ནོག། རྒྱ་གར་རི་རྩ་ཁྲིམས་སི་རིན་ཐང་གུན་ནི་སྐོར་ལ་མི་མང་གུན་ནི་ནང་ང་ཧ་གོ་དང་ཤེས་རྒྱ་སྤེལ་ཅེས་སི་དམིགས་གཞི་ཉམ་པོ་2015ནེ་ཕར་ལ་ཡུལ་ལི་ཁག་སོ་སོའི་ནང་ང་དེ་རིང་རྩ་ཁྲིམས་སི་ཞག་གི་ཚུལ་ལ་རྩི་ཅིག་ཏང་ནོག། སྲིད་བློན་ན་རེན་དར་མོ་དིས་མན་ཀི་བཱད་སྒྲིག་རིམ་མི་ནང་ང་ཡུལ་ལི་རྩ་ཁྲིམས་སི་ཞག་གི་སྐོར་ལ་འཕྲོས་ཐུག་ག་མཛད་དིན་ཅིག་མི་མང་གུན་ནིས་ཡུལ་ལི་ཁྲོམ་མི་ཞིག་གི་ཚུལ་ལ་རང་རང་ངི་ལས་འགན་གུན་མཛད་ཅེས་ལ་བསླབ་བྱ་སལ་ལ་མཛད། 26 नवंबर का आज का ये दिन अत्यंत महत्वपूर्ण है। 1949 में आज ही के दिन संविधान सभा ने भारत के संविधान को अंगीकार किया था। मुझे याद है, जब साल 2015 में हम बाबा साहब आम्बेडकर की 125वीं जन्म जयंती मना रहे थे, उसी समय ये विचार आया था कि 26 नवंबर को संविधान दिवस के तौर पर मनाया जाए। और तब से हर साल आज के इस दिन को हम संविधान दिवस के रूप में मनाते आ रहे हैं। मैं सभी देशवासियों को संविधान दिवस की बहुत बहुत शुभकामनाएं देता हूं और हम सब मिल करके नागरिकों के कर्तव्य को प्राथमिकता देते हुए विकसित भारत के संकल्प को जरूर पूरा करेंगे। ལ་དྭགས་དབུས་གཞུང་མངའ་སྡེའི་ལྷབ་སྟོན་པ་ཌོག་ཊར་པ་ཝན་ཀོཏ་ཝལ་ལི་དབུ་བཞུགས་སི་ནང་ང་དེ་རིང་ཡུ་ཊི་སེཀ་རེ་ཊི་རེཊ་ཀ་རྒྱ་གར་རི་རྩ་ཁྲིམས་སི་ཞག་རྩི་མཛད་དེ་ནོག། འི་ཏུས་ལྷབ་སྟོན་པས་ཡུལ་ལི་རྩ་ཁྲིམས་སི་ཁྱད་ཆོས་གུན་ནི་སྐོར་ལ་དྲན་ན་མཛད་དིན་ཅིག་ལས་ཁག་སོ་སོའི་ཀ་མི་ཤ་ནར་སེཀ་རེ་ཊ་རིས་གུན་ལ་དྭགས་དབུས་གཞུང་མངའ་སྡེའི་དཔོན་པོ་གུན་དང་ལས་བྱེད་པ་གུན་ནིས་ཡུལ་ལི་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་དེ་ནོག། གླེ་རྫོང་དཔོན་སན་ཏོཤ་སུག་དེ་བའི་དབུ་བཞུགས་སི་ནང་ང་དེ་རིང་རྫོང་ངི་ལས་ཁུངས་སོ་སོའི་དཔོན་པོ་གུན་ནི་ཞལ་འཛོམས་སྐྱོད་དེ་ཡུལ་ལི་རྩ་ཁྲིམས་སི་ཞག་རྩི་མཛད་དེ་ནོག། འི་ཏུས་ཞལ་འཛོམས་སྐྱོད་དེ་ཡོད་ཁན་དཔོན་པོ་དང་ལས་བྱེད་པ་གུན་ནིས་རྩ་ཁྲིམས་སི་པི་རི་ཨེམ་བལ་སིལ་ལ་མཛད་དེ་རྫོང་དང་ཡུལ་ལི་ཡར་རྒྱས་སི་ཕི་ཡ་ཕན་ཚུན་རོགས་འབྲེལ་ཉམ་པོ་ཚ་ན་སྣམས་ཏེ་ཕྱག་ལས་མཛད་ཅེས་སི་དམ་བཅའ་ཁས་ལེན་མཛད་དེ་ནོག། ཏེ་ན་ཙོགས་ལ་ཁ་ལ་ཙེ་རྫོང་ཁག་ནང་ང་དེ་རིང་ཡུལ་ལི་རྩ་ཁྲིམས་སི་ཞག་རྩི་མཛད་དེ་ནོག། འི་ཏུས་ཨེས་ཌི་ཨེམ་སོ་ཧེལ་ཨཧ་མད་གཙོས་པའི་རྫོང་ཁག་ག་ལྡན་ནི་ལས་ཁུངས་སོ་སོའི་དཔོན་པོ་གུན་ས་གནས་སི་མངའ་སྡེ་དབུ་སྐྱོང་དང་འཐུས་མི་གུན་ཞལ་འཛོམས་སྐྱོད་དེ་ཡུལ་ལི་རྩ་ཁྲིམས་ནང་བཞིན་རང་རང་ཕྱག་ལས་གུན་ཕྱོགས་རིས་མེད་པ་དྲང་པོའི་ཐོག་ནེ་མཛད་ཅེས་དང་ཡུལ་ལི་རྩ་ཁྲིམས་བརྟན་པོ་བོར་ཅེས་སི་དམ་བཅའ་ཁས་ལེན་མཛད་དེ་ནོག། ཏེ་ན་ཙོགས་ལ་དེ་རིང་ཁ་ལ་ཙེ་མུན་སིབ་ཀོརཊ་ཀོམ་པླེགས་ནུབ་རའི་བདེ་སྐྱིད་སྐྱུར་བུ་ཅན་རྫོང་ཁག་དང་གླེ་བི་ཌི་ཨོ་ཡིག་ཚང་གུན་ནི་ནང་ང་ཡུལ་ལི་རྩ་ཁྲིམས་སི་ཞག་རྩི་མཛད་དེ་དཔོན་པོ་དང་ལས་བྱེད་པ་གུན་ནིས་ཡུལ་ལི་རྩ་ཁྲིམས་སི་སྒྲིག་ཁྲིམས་ནང་བཞིན་མི་མང་གུན་ལ་ཞབས་ཏོག་ཞུ་ཅེས་སི་དམ་བཅའ་ཁས་ལེན་མཛད་དེ་ནོག། སྲིད་འཛིན་དྲོ་པ་ཏི་མུར་མུས་དེ་རིང་སྤྱི་ལོ་2008འི་ནང་ང་མུམ་བའི་དཔུང་རྒོལ་ལི་ནང་ང་གྲོངས་ཁན་ཡུལ་ལི་སྲུང་སྐྱོབ་པའི་དམག་མི་གུན་ལ་དད་གུས་ཞུ་བ་མཛད་དེ་ནོག། ཏེ་ན་ཙོགས་ལ་སྲིད་འཛིན་གཞོན་པ་ཇག་དིབ་དན་ཀར་སྲིད་བློན་ན་རེན་དར་མོ་དི་དང་གཙོ་གཞུང་ངི་བློན་པོ་དང་སྲིད་བྱུས་སི་སྡེ་སོ་སོའི་འགོ་སྐྱོང་གུན་ནི་སང་མུམ་བའི་དཔུང་རྒོལ་ལི་རིང་ལ་ཡུལ་དོན་ལ་རང་སྲོག་སལ་ཁན་སྲུང་སྐྱོབ་པའི་ཁྱོག་ཐོང་གུན་ལ་དད་གུས་ཞུ་བ་མཛད་དེ་ནོག། རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཉེ་ཞ་རང་ངིས་ཡང་ལན་ཅིག་ལྡབས་ཏེ་གསན་ན་མཛད། སྲིད་བློན་ན་རེན་དར་མོ་དིས་དེ་རིང་མན་ཀི་བཱད་སྒྲིག་རིམ་མི་ནང་ང་2008འི་ནང་ང་མུམ་བའི་ནང་ང་སྟན་ཤིག་སི་དཔུང་རྒོལ་ལི་ནང་ང་གྲོངས་ཁན་གུན་ལ་དད་གུས་ཞུ་བ་མཛད་དེ་ནོག། ཡང་ལ་དྭགས་སི་ལེ་ན་ཐེ་ཏེ་གཞན་རང་ཐོན་ནི་ཅ་ལག་གུན་ལ་ཡར་རྒྱས་སལ་ལིན་ཡོད་ཁན་ནི་སྐོར་ལ་འཕྲོས་ཏེ་མཛད་དེ་ནོག། ལ་དྭགས་ཡུལ་ལྗོངས་སི་རང་ཐོན་ནི་ཅ་ལག་གུན་དང་ཤེས་རིག་དང་རིག་གནས་སི་ཁྱད་ཆོས་གུན་ཡུལ་དང་འཛམ་གླིང་ངི་མི་མང་གུན་ལ་མངོན་ནེ་ཅིག་ཏང་ནོག། རྒྱལ་ས་ནིའུ་ཌེ་ལི་ནང་ང་ལ་དྭགས་པ་རའིཌ་ཞུ་ཡིན་དང་བདུན་ཞག་གཅིག་གི་འགྲེམས་སྟོན་འགོ་འཛུགས་སོང་སྟེ་ནོག། ཡང་དེ་རིང་རྒྱ་གར་རི་ཁག་སོ་སོའི་ནང་ང་ཡུལ་ལི་རྩ་ཁྲིམས་སི་ཞག་རྩི་མཛད་དེ་རྩ་ཁྲིམས་སི་སྒྲིག་ཁྲིམས་གུན་སྲུང་ཅེས་སི་དམ་བཅའ་ཁས་ལེན་མཛད་དེ་ནོག། ཨ་ཀ་ཤ་ཝ་ནི་ལེ་ནེ་ད་གནས་ཚུལ་ཐོན་ཁ་ས་ད་ཉེ་ཞ་རང་ངིས་འབྲེལ་ཆ་ཚ་ན་མཛད།